ບັນຫາງ່າຍໆ ມັນບໍ່ໄດ້ໃຊ້ບັນຫາໜັກໜາສາຫັດຫຍັງເດີພີ່ນ້ອງ. ຖ້າບໍ່ໄດ້ລົງມາ ຂ້ອຍກໍເອົາເງິນໄປໃຫ້ລາວ 300 ບາດເດີ ຄ່າເຂົ້ານີ້ ແລ້ວວ່າກ່ອນຂ້ອຍຊິເອົາໄປໃຫ້ນີ້ ຂ້ອຍຊິໂທຖາມຜູ້ໃຫຍ່ໃຈດີສາກ່ອນ. ຂ້ອຍຊິໂທຖາມເພິ່ນວ່າ ເອື້ອຍ ເຂົ້ານີ້ຫາ ມົນຊິເອົາມ້ຽນເດີ ລະຊິເອົາເງິນໄປໃຫ້ ເຈົ້າຊິວ່າຈັ່ງໃດ? ຫຼືວ່າຊິເອົາເຂົ້າໄປໃຫ້ລາວ ຫຼືວ່າແນວໃດ? ແຕ່ວ່າເຂົ້າເອົາໄປໃຫ້ ຂ້ອຍບໍ່ຢາກເອົາໄປໃຫ້ດອກ ຂີ້ຄ້ານ ຂ້ອຍໜັກ ວ່າຊັ້ນຊະ. ເອົາເງິນໄປໃຫ້ 300 ຈົບ. ຖ້າເອື້ອຍລາວວ່າ ມົນເອົາເງິນໄປໃຫ້ລາວໂລດ ມົນກໍຊິໄວ້ໜຶ້ງກິນ. ຖ້າລາວບອກບໍ່ຕ້ອງເອົາຫຍັງໃຫ້ ເອົາໄວ້ໃຫ້ຂ້ອຍໜຶ້ງ ກໍຄືໄວ້ໃຫ້ຂ້ອຍໜຶ້ງ. ສິດຢູ່ນຳຜູ້ໃຫຍ່ໃຈດີ ແຄ່ນັ້ນເດີພີ່ນ້ອງ. ຂ້ອຍກໍບໍ່ໄດ້ຢາກໄດ້ຂອງເພິ່ນດອກ ແຕ່ຂ້ອຍຕ້ອງຖາມເພິ່ນສາກ່ອນ ເລື່ອງນີ້ຫັ້ນ. ແລະຖ້າເກີດວ່າມີພີ່ນ້ອງວ່າໃສ່ຂ້ອຍວ່າ ອັນຕາລາວເວົ້າຈັ່ງຊັ້ນຈັ່ງຊີ້ກັບຂ້ອຍ ມັນກໍເລື່ອງຂອງລາວ. ຂ້ອຍນະທຳດີທີ່ສຸດແລ້ວ ຂ້ອຍອີ່ຕົນສົງສານເພິ່ນ. ຂ້ອຍມີເຮັດ ມີຄົນໃຫ້ລາວ ມີຄົນຊ່ອຍເຫຼືອລາວ ສາທຸ ໃຫ້ຜູ້ໃຫຍ່ໃຈດີນະ ເຮັງໆ ລວຍໆ ກວ່າເກົ່າກວ່າເດີມ ພີ່ນ້ອງເອີຍ. ແຮງດີໃຈນຳລາວ. ລາວຊິເວົ້າຫຍັງກໍຊ່າງລາວ ຜູ້ເຖົ້າ ມີແຕ່ຂ້ອຍກັບລາວຮູ້ຈັກກັນແຄ່ນັ້ນ. ລາວມາຢູ່ນີ້ ມານີ້ ຂ້ອຍກໍບໍ່ໄປລາກຂາໄປດຶງແຂ້ງເພິ່ນມາ ເພິ່ນມາເອງເພິ່ນ. ບໍ່ ເຂົາບໍ່ເຄີຍໄປຫາເພິ່ນເທື່ອ. ມາຄ່ຳມືດຕື່ນຕາ ລາວບໍ່ໄດ້ເມືອກໍນອນນີ້. ເພາະວ່າຕາເອີຍ ມັນຄ່ຳແລ້ວ ເພາະວ່າ ຖ້າເຈົ້າບໍ່ຢາກເມືອ ເຈົ້າກໍນອນນີ້ ຂ້ອຍຫາຜ້າຫົ່ມແພປົກປູໃຫ້ລາວນອນຄັກແນ່. ເອົາ ຂ້ອຍ